ନମସ୍କାର, ଚୁଟକିରେ ବଡ଼ ଖବରକୁ ଆପଣଙ୍କୁ ସ୍ୱାଗତ କରୁଛି ମୁଁ ରଶ୍ମି ରଞ୍ଜନ। ନଜର ପକାନେବା ହେଡଲାଇନ୍ସ ଉପରେ। ପୁଣି ଆନନ୍ଦପୁର ସହରକୁ ଫେରିଲା ଦନ୍ତା। ଆଜି ସକାଳେ ଫକୀରପୁର ଆମ୍ବ ତୋଟାରେ ଦନ୍ତା ବୁଲୁଥିବା ଦେଖି ଭୟଭୀତ ଲୋକେ। ବନ ବିଭାଗ ପହଞ୍ଚି ଘଉଡ଼ାଇବାକୁ କରୁଛି ଚେଷ୍ଟା। ଗତ 6 ତାରିଖରେ ହାତୀ ଆକ୍ରମଣରେ ଯାଇଥିଲା ଜଣେ ମହିଳାଙ୍କର ଜୀବନ। ମାଲକାନଗିରି ଜିଲ୍ଲା ମାଥିଲି ବ୍ଲକ ଡାଇଗୁଡ଼ା ଛକରେ ଭାଲୁ ଆତଙ୍କ। ଘଉଡ଼ାଇବାକୁ ଯାଇ ହଟହଟା ଲୋକେ। ଜାଗା ଛାଡୁନି ଭାଲୁ। ଖବର ଦେବା ପରେ ବି ଆସୁନି ବନ ବିଭାଗ। ମେଡିକାଲ ବର୍ଜ୍ୟବସ୍ତୁ ପରିଚାଳନା ପ୍ଲାଣ୍ଟକୁ ବିରୋଧ। ଅନୁଗୁଳ, ଶ୍ରୀପୁର ସମେତ 10 ଖଣ୍ଡ ଗାଁ ଲୋକଙ୍କ 12 ଘଣ୍ଟିଆ ରାସ୍ତା ରୋକ। ଶ୍ରୀପୁର ଗାଁରେ ପ୍ରସ୍ତାବିତ ଜୈବ ଚିକିତ୍ସା ବର୍ଜ୍ୟବସ୍ତୁ ପ୍ଲାଣ୍ଟକୁ ନେଇ ଉଠିଛି ବିରୋଧ। ପ୍ରକଳ୍ପକୁ ସମ୍ପୂର୍ଣ୍ଣ ବନ୍ଦ କରିବା ଦାବିରେ ଅଡ଼ି ବସିଛନ୍ତି ଲୋକେ। କଟକ ଜିଲ୍ଲା ପାହାଳ ଥାନା ଭୀମପୁର ହତ୍ୟାକାଣ୍ଡ ଘଟଣା, ଗିରଫ ହେଲେ ଦୁଇ ଅଭିଯୁକ୍ତ। ଆଜି ସକାଳେ କେନାଲ ବନ୍ଧରୁ ମିଳିଥିଲା ହାଇୱା ମ୍ୟାନେଜର ପ୍ରଭାତ ବେହେରାଙ୍କର ମୃତଦେହ। ପୁଲିସର ବୁଝାସୁଝା ପରେ ହଟିଲା ଧାରଣା। ବିଦ୍ୟୁତ ଆଘାତରେ ଦୁଇ ଯାଆଙ୍କର ମୃତ୍ୟୁ। ଢେଙ୍କାନାଳ ଜିଲ୍ଲା ହିନ୍ଦୋଳ ରଞ୍ଜାଗୋଳ ଗାଁରେ ଅଭାବନୀୟ ଘଟଣା। ଗତକାଲି ଝଡ଼ ବର୍ଷାରେ ବାଡ଼ିପଟେ ତଳେ ପଡ଼ିଥିବା ବିଦ୍ୟୁତ ତାର ସଂସ୍ପର୍ଶରେ ଆସିଥିଲେ। ଗୁରୁତର ଅବସ୍ଥାରେ ଉଦ୍ଧାର କରି ମେଡିକାଲ ନେଇଥିଲେ ପରିବାର। ଡାକ୍ତର କଲେ ମୃତ ଘୋଷଣା। ଏବେ ସମ୍ପୂର୍ଣ୍ଣ ଖବର ଉପରେ ନଜର ପକାନେବା। ପୁଣି ଆନନ୍ଦପୁର ସହରକୁ ଫେରିଲା ଦନ୍ତା। ଆଜି ସକାଳେ ଆନନ୍ଦପୁର ପୌରାଞ୍ଚଳ ଫକୀରପୁର ଆମ୍ବତୋଟାରେ ଏକ ଦନ୍ତା ହାତୀ ଦେଖି ଲୋକେ ଭୟଭୀତ ହୋଇ ବନ ବିଭାଗକୁ ଖବର ଦେଇଥିଲେ। ବନ ବିଭାଗ ପହଞ୍ଚି ହାତୀଟିକୁ ସୁରକ୍ଷିତ ସ୍ଥାନକୁ ଘଉଡ଼ାଇବାକୁ ଉଦ୍ୟମ କରୁଛନ୍ତି। ଏବେ ହାତୀଟି ଉତ୍ତରେଶ୍ୱର ମନ୍ଦିର ନିକଟରେ ରହିଛି। ଗତ 6 ତାରିଖ ଦିନ ଏହି ଦନ୍ତା ହାତୀ ଆକ୍ରମଣରେ ଆନନ୍ଦପୁର କଲେଜ ପଛପଟ ଆମ୍ବତୋଟାରେ ଜଣେ ମହିଳାଙ୍କର ମୃତ୍ୟୁ ଘଟିଥିଲା। ହାତୀକୁ ଦେଖି ଲୋକଙ୍କ ମଧ୍ୟରେ ଛନକା ପଶିଛି। ମାଲକାନଗିରି ଜିଲ୍ଲା ମାଥିଲି ବ୍ଲକ ଡାଇଗୁଡ଼ା ଛକରେ ଭାଲୁ ଆତଙ୍କ ଦେଖିବାକୁ ମିଳିଛି। ଭାଲୁକୁ ଘଉଡ଼ାଇବାକୁ ନାକେଦମ ଲୋକେ। ରାସ୍ତାରେ ଯାଉଥିବା ଜଣେ ବାଇକ୍ ଆରୋହୀ ସହ ଭାଲୁର ଧକ୍କା ହେବା ପରେ ସେ ସ୍ଥାନ ଛାଡୁନଥିଲା ଭାଲୁଟି। ରାସ୍ତାରେ ଯାଉଥିବା ଲୋକେ ଭାଲୁକୁ ଦେଖି ଭିଡ଼ ଜମାଇଥିଲେ, କିନ୍ତୁ ଯେତେ ଘଉଡ଼ାଇଲେ ବି ଭାଲୁଟି ଯାଉନାହିଁ। ବନ ବିଭାଗକୁ ଖବର ଦେବା ପରେ ବି ଘଟଣାସ୍ଥଳରେ ପହଞ୍ଚି ନଥିବା ସୂଚନା ମିଳିଛି, ଯାହାକୁ ନେଇ ବଢ଼ିଛି ଅସନ୍ତୋଷ। ଭତ୍ତା ନ ପାଇ ହୀନସ୍ତା ହୋଇଛନ୍ତି ହିତାଧିକାରୀ। ପରିଣତ ବୟସରେ ଭରସା ପାଲଟିଥିବା ଭତ୍ତା ଏବେ ମିଳୁନି। ଗତ କିଛି ମାସ ହେବ ଭତ୍ତା ପ୍ରଦାନରେ ବିଳମ୍ବ ହେଉଥିବାରୁ ଅସୁବିଧାରେ ପଡ଼ିଛନ୍ତି ଲୋକେ। ଏଭଳି ଚିତ୍ର ଦେଖିବାକୁ ମିଳିଛି ମୟୂରଭଞ୍ଜ ଜିଲ୍ଲା କପ୍ତିପଦା ବ୍ଲକ ରଥଦାଣ୍ଡ ସହ ଅନ୍ୟ ୱାର୍ଡରେ। ତୁରନ୍ତ ଭତ୍ତା ପ୍ରଦାନ କରିବାକୁ ଦାବି କରିଛନ୍ତି ହିତାଧିକାରୀ। ବ୍ୟାଙ୍କରୁ। ବ୍ୟାଙ୍କରୁ ଆଣୁଥିଲେ? ଆଗେ ଫାଷ୍ଟ ଫାଷ୍ଟ ଏଇ ପଞ୍ଚାୟତରେ ଦେଲେ। ହଁ। ଫେର ବ୍ୟାଙ୍କକୁ କରିଦେଲେ। ହଁ। ଆମେ ଆଉ ବ୍ୟାଙ୍କକୁ ଯାଇକି ଆଣିପାରିବା ନା? ଆଚ୍ଛା। 3 ମାସ, ଏଇଟା 3 ମାସ ଚାଲିଛି। ଔଷଧ ପତ୍ର ଖାଇତେ ପାଉନେ, ଆଉ କିଣି ପାରୁନେ। ଆଉ ତୁଣ ତରକାରୀ ଟିକେ, ଚାଉଳ ସିନା ସରକାର ଦଉଛୁ, ଆଉ ତୁଣ ତରକାରୀ ଟିକେ, ଏଇଆ ଆଉ ଲୁଗାପଟା। ହଁ, ସେଇ ପରା ଏଇ 3 ମାସ ହେଲା ପାଉନେ। ଆଗେ ଦେଲେ କେତେ ଲେଖା, ସେଇ 100, 200, ଏରକ ହେଇକା 500 ହେଲା, 500ରୁ ଏଇ 1000 ହେଇଥିଲା। ସେଇ 1000 ଲେଖା ଆଉ 3 ମାସ ହେଲା ଦେଇନାହାନ୍ତି। ଆଉ ନ ପାଇନେ ବାପ କେଠି କିସ କରି ଖାଇବା? ଜମିବାଡ଼ି ନାହିଁ, ପୁଅ ପତି ନାହିଁ, ସ୍ୱାମୀ ବି ନାହିଁ। ଆଉ ଏ ଝିଅମାନେ ଯାହା ଖଟିକିରି ପୋଷୁଛନ୍ତି। ହଁ। ମିଳୁନି ଭତ୍ତା ଟଙ୍କା, ତାତିଲେ ହିତାଧିକାରୀ। ପଞ୍ଚାୟତ ଅଫିସରେ ପକାଇଲେ ତାଲା। ଗଞ୍ଜାମ ଜିଲ୍ଲା ଆସିକା ବ୍ଲକ ନିମିନା ପଞ୍ଚାୟତର ଘଟଣା। ଭତ୍ତା ଟଙ୍କା ପାଉନଥିବା ହିତାଧିକାରୀମାନେ ପଞ୍ଚାୟତ ଅଫିସରେ ପହଞ୍ଚି ପାଟିତୁଣ୍ଡ କରିଥିଲେ। ଉତ୍ତ୍ୟକ୍ତ ଲୋକେ ପଞ୍ଚାୟତ କାର୍ଯ୍ୟାଳୟରେ ତାଲା ପକାଇଛନ୍ତି। ଫଳରେ କିଛି ଲୋକ ପଞ୍ଚାୟତ ଅଫିସ ସମ୍ମୁଖରେ ଥିବା ବେଳେ ପିଇଓକୁ ବି ପଞ୍ଚାୟତ ମଧ୍ୟକୁ ବି ଛାଡୁନଥିବା ଦେଖିବାକୁ ମିଳିଛି। ପଞ୍ଚାୟତର ଦୀର୍ଘ 200ରୁ ଉର୍ଦ୍ଧ୍ୱ ହିତାଧିକାରୀ ବ୍ୟାଙ୍କ ଜରିଆରେ ଭତ୍ତା ପାଉଥିବା ବେଳେ 3 ମାସ ହେଲା ଟଙ୍କା ଆସିନଥିବା ଅଭିଯୋଗ ହୋଇଛି। ଧାନ ଉଠାଣ ଓ ଟାର୍ଗେଟ ବୃଦ୍ଧି ଦାବିରେ ଚାଷୀଙ୍କ ଆନ୍ଦୋଳନ। କଳାହାଣ୍ଡି ଜିଲ୍ଲା କଳମପୁର ପଣ୍ଡିଗାଁ ଧାନମଣ୍ଡି ସମ୍ମୁଖରେ ଦେଖିବାକୁ ମିଳିଛି ଚାଷୀଙ୍କର ରାସ୍ତା ଅବରୋଧ ଭଳି ଦୃଶ୍ୟ। ଫଳରେ କଲମପୁର ଥୁଆମୂଳ ରାମପୁର ମୁଖ୍ୟ ରାସ୍ତା ଦେଇ ଯାନବାହନ ଚଳାଚଳ ବାଧାପ୍ରାପ୍ତ ହୋଇଛି। ସୂଚନା ଅନୁସାରେ, ଗତକାଲି ପଣ୍ଡିଗାଁ ଧାନମଣ୍ଡି ସାମ୍ନାରେ ଚାଷୀଙ୍କ ଶାନ୍ତିପୂର୍ଣ୍ଣ ଆନ୍ଦୋଳନ ପରେ ପ୍ରଶାସନିକ ଅଧିକାରୀ ଟାର୍ଗେଟ ବଢ଼ାଇବାକୁ ଦେଇଥିଲେ ପ୍ରତିଶ୍ରୁତି। କିନ୍ତୁ ବୁଧବାର ସକାଳ 9ଟା ପର୍ଯ୍ୟନ୍ତ କୌଣସି ସୁଫଳ ନ ମିଳିବାରୁ ଉଗ୍ର ରୂପ ନେଇଛି ଚାଷୀ ଅସନ୍ତୋଷ। କଲମପୁର, ଥୁଆମୂଳ ରାମପୁର ଏବଂ ମୁଖିଗୁଡ଼ାକୁ ସଂଯୋଗ କରୁଥିବା ମୁଖ୍ୟ ରାଜରାସ୍ତାକୁ ସମ୍ପୂର୍ଣ୍ଣ ଚକ୍କା ବନ୍ଦ କରିଦେଇଛନ୍ତି ଶତାଧିକ ଚାଷୀ। ଯେପର୍ଯ୍ୟନ୍ତ ଦାବି ପୂରଣ ହୋଇନାହିଁ, ସେ ପର୍ଯ୍ୟନ୍ତ ରାସ୍ତାରୁ ହଟିବୁନି ବୋଲି ଚେତାବନୀ ଦେଇଛନ୍ତି ଚାଷୀ। ଦୀର୍ଘ ଦିନ ହେଇଗଲା, ଚାଷୀ ଧାନ ଅମଲ କଲା, ଖଲାରେ 8 ଦିନ 10 ଦିନ ଶୁଖେଲା, ଆନିକରି ମଣ୍ଡିରେ ରଖଲା, କିନ୍ତୁ ମିଲର୍ସ ମନକେ ତାମାନେ 8000 କି 7000 ଦେଇଥିଲା, ସେଟା ଯେ ମୁଇଁ ଟିକେ କନଫର୍ମ ନେଇ, ଦେଇଥିଲା, ସେ ଟାର୍ଗେଟଟା ସରିଗଲା ବୋଲି ସେ ଧାନ ଉଠଉ ମାନେ କହିଲେ। ତାପରେ ଆମେ କହିଲୁ ଯେ ଆମକେ ଦିଆଯାଉ ଟାର୍ଗେଟ, ଆରି ଆମେ ଧାନ କେନ୍ତା କରି ଉଠବା ଚାଷୀ ସୁରୁଖୁରୁରେ। ସେଟା କହିଲା, କାଲି ଆମେ ଧାରଣା ବି ଦେଇଥିଲୁ ଆଜ୍ଞା, କହିଲେ ଯେ ତମେ ରାସ୍ତା ତରା ତରା ରହ ବଇଲେ, ଏଇଟା ପ୍ରଶାସନ ମାନେ ବାଟେ ନି ରୁହ, ତମେ ବିରୋଧୀ ଯିବା, ଆମେ ଡାକବୁ ଆରି ଜଣେଇମୁ, ଆର୍ ତମର ଧାନ ଯେନ୍ତା କରିବୁ ଲିଫ୍ଟିଂ ହେଇଯିବା। ତ ଚାଷୀଙ୍କର ମେମ୍ବର ବି, ତେଣୁକରି ଆମେ ସରକାରକେ ନିବେଦନ କରୁଛୁଁ, ଆମେ ଗଲା 5ରେ ସବକେ ଦେଇକରି କଲମପୁରେ ବି ଭେଟିଥିଲୁ। କଲମପୁରେ ପ୍ରଶାସନ ଆସିକରି ଆମକେ ପ୍ରତିଶ୍ରୁତି ଦେଇଥିଲେ ତ ସବୁ ସୁରୁଖୁରୁରେ ଚାଲବା ବୋଲିକରି। ତ ଆଜିକେ 5 ତାରିଖରୁ ଆଜି 17-18 ତାରିଖ ହେଇଗଲା, ଆମର ଧାନ ନାଇଁ ଉଠି ପାରବାର। ଯେହେତୁ ଧାନ ନାଇଁ ଉଠବାର କାରଣ କାଣା ହେଲା? ଆମର ଟାର୍ଗେଟ ନାଇଁ ନା। ମେଡିକାଲ ବର୍ଜ୍ୟବସ୍ତୁ ପରିଚାଳନା ପ୍ଲାଣ୍ଟକୁ ବିରୋଧ, 12 ଘଣ୍ଟିଆ ରାସ୍ତା ରୋକ କଲେ ଲୋକେ। ଅନୁଗୁଳ ଜିଲ୍ଲା ଶିବପୁର ସମେତ ଆଖପାଖ 10 ଖଣ୍ଡ ଗାଁର ଲୋକେ ଦେଇଛନ୍ତି ଧାରଣା। ଶିବପୁର ଗାଁରେ ପ୍ରସ୍ତାବିତ ଜୈବ ଚିକିତ୍ସା ବର୍ଜ୍ୟବସ୍ତୁ ପ୍ଲାଣ୍ଟକୁ ନେଇ ଉଠିଛି ବିରୋଧ। ପ୍ରକଳ୍ପକୁ ସମ୍ପୂର୍ଣ୍ଣ ବନ୍ଦ କରିବା ଦାବିରେ ଅଡ଼ି ବସିଛନ୍ତି ସ୍ଥାନୀୟ ଲୋକେ। ରାସ୍ତା ଅବରୋଧ ଯୋଗୁଁ ଉଭୟ ପାର୍ଶ୍ୱରେ ଶତାଧିକ ଗାଡ଼ି ଅଟକି ରହିଛି। ସୁନ୍ଦରଗଡ଼ ଧରୁଆଡିହି ଥାନା ଅଞ୍ଚଳରେ ନାବାଳିକାଙ୍କୁ ଗଣଦୁଷ୍କର୍ମ ଘଟଣା। ତିନି ଅଭିଯୁକ୍ତଙ୍କୁ ଗିରଫ କଲା ପୋଲିସ। ଗତକାଲି ସନ୍ଧ୍ୟା ସମୟରେ ପୀଡ଼ିତା ନଦୀକୁ ଗାଧୋଇବାକୁ ଯାଇଥିବା ବେଳେ ତିନି ଜଣ ଯୁବକ ତାଙ୍କୁ ଦୁଷ୍କର୍ମ କରିଥିବା ନେଇ ଥାନାରେ ଅଭିଯୋଗ ହୋଇଥିଲା। ଆସନ୍ତା 19 ଏବଂ 20 ତାରିଖରେ ମୟୂରଭଞ୍ଜ ଜିଲ୍ଲା ରାଇରଙ୍ଗପୁର ଗସ୍ତରେ ଆସୁଛନ୍ତି ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଏବଂ ମାନ୍ୟବର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ମଧ୍ୟ ଆସୁଛନ୍ତି। ଏହି ପରିପ୍ରେକ୍ଷୀରେ ରାଇରଙ୍ଗପୁର ପୌରପାଳିକା ପକ୍ଷରୁ ଆରମ୍ଭ ହୋଇଛି ସ୍ୱଚ୍ଛତା ସେ ସ୍ୱାଗତ ଅଭିଯାନ। ଆଜି ସ୍ଥାନୀୟ ଜଗନ୍ନାଥ ମନ୍ଦିର ପରିସରରେ ଏହି କାର୍ଯ୍ୟକ୍ରମ ଅନୁଷ୍ଠିତ ହୋଇଯାଇଛି। ମନ୍ଦିର ପରିସରରେ ଆୟୋଜିତ ଏହି ସଫେଇ ଅଭିଯାନରେ ଓଡ଼ିଶା ସରକାରଙ୍କ ଜଙ୍ଗଲ ଓ ପରିବେଶ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ, ମୟୂରଭଞ୍ଜ ଜିଲ୍ଲାପାଳ ହେମକାନ୍ତ ସୟ, ସାଂସଦ ନବଚରଣ ମାଝୀ ଏବଂ ବିଧାୟକ ଜଲେନ ନାୟକ ପ୍ରମୁଖଙ୍କ ସହିତ ସଫେଇ କର୍ମଚାରୀ, ପ୍ରଶାସନିକ ଅଧିକାରୀ ଏବଂ ଦଳୀୟ କର୍ମୀ ଏହି କାର୍ଯ୍ୟକ୍ରମରେ ସାମିଲ ହୋଇ ସ୍ୱଚ୍ଛତାର ବାର୍ତ୍ତା ଦେଇଛନ୍ତି। ରାଇରଙ୍ଗପୁର ସହରର ବିଭିନ୍ନ ଜାଗାରେ ଏହି କାର୍ଯ୍ୟକ୍ରମ ଆଗାମୀ 5 ଦିନ ପର୍ଯ୍ୟନ୍ତ ଚାଲିବ ବୋଲି କହିଛନ୍ତି ମନ୍ତ୍ରୀ। ଗଜପତି ଜିଲ୍ଲା କିଚିଲିଙ୍ଗ ସଂରକ୍ଷିତ ଜଙ୍ଗଲରେ ଦୁର୍ବୃତ୍ତ ନିଆଁ ଲଗାଇ ଦେଇଥିବାର ଅଭିଯୋଗ ହୋଇଛି। ଏକର ଏକର ଜଙ୍ଗଲ ଅଞ୍ଚଳରେ ନିଆଁ ଲଗାଇ ଗଛ କାଟିବା ସହିତ ମୂଲ୍ୟବାନ ବୃକ୍ଷଗୁଡ଼ିକୁ ପୋଡ଼ି ଦିଆଯାଇଛି। ଏହି ଘଟଣା ପରିବେଶ ପ୍ରେମୀ ଏବଂ ସ୍ଥାନୀୟ ଲୋକଙ୍କ ମଧ୍ୟରେ ଗଭୀର ଉଦ୍ବେଗ ସୃଷ୍ଟି କରିଛି। ସୂଚନା ଅନୁଯାୟୀ, ଜଙ୍ଗଲ ମଧ୍ୟରେ ଥିବା ବହୁ ମୂଲ୍ୟବାନ ରକ୍ତଚନ୍ଦନ, ଶାଳ, ଶାଗୁଆନ ଗଛ କଟାଯାଉଥିବା ଅଭିଯୋଗ ହୋଇଛି। ପ୍ରଶ୍ନ ଉଠିଛି, ସଂରକ୍ଷିତ ଜଙ୍ଗଲ ଅଞ୍ଚଳରେ ଏତେ ବଡ଼ ଧରଣର ଗଛ କଟା ଓ ଅଗ୍ନିକାଣ୍ଡ ଘଟିଥିବା ସତ୍ତ୍ୱେ ବନ ବିଭାଗ ଏ ସମ୍ପର୍କରେ ଅବଗତ ନଥିଲା କି, ନା ଜାଣିଶୁଣି ନୀରବ ରହିଛି ବନ ବିଭାଗ? ଜଙ୍ଗଲ ସୁରକ୍ଷା ପାଇଁ ନିୟୋଜିତ କର୍ମଚାରୀ ଓ ଅଧିକାରୀମାନଙ୍କ ତଦାରଖ ବ୍ୟବସ୍ଥାକୁ ନେଇ ଏବେ ପ୍ରଶ୍ନ ଉଠିଛି। ଘଟଣାସ୍ଥଳଠାରୁ ମାତ୍ର କିଛି ଦୂରରେ ବନ ବିଭାଗର ବିଟ୍ ହାଉସ୍ ରହିଛି, ତଥାପି ଏଭଳି ଘଟଣା ଅନେକ ପ୍ରଶ୍ନବାଚୀ ସୃଷ୍ଟି କରିଛି। ସ୍ଥାନୀୟ ବୁଦ୍ଧିଜୀବୀ ଓ ପରିବେଶ ପ୍ରେମୀମାନେ ଏହି ଘଟଣାର ଉଚ୍ଚସ୍ତରୀୟ ତଦନ୍ତ ଦାବି କରିଛନ୍ତି। ଭୁବନେଶ୍ୱର ଉପକଣ୍ଠ ପାହାଳ ଥାନା ଭୀମପୁର ହତ୍ୟାକାଣ୍ଡ ଘଟଣା। ହାଇୱା ଓ ତାଙ୍କ ଭାଇକୁ ଗିରଫ କରିଛି ପୁଲିସ। ପୁଲିସର ସୂଚନା ଅନୁସାରେ, ମୃତ 34 ବର୍ଷୀୟ ପ୍ରଭାତ ବେହେରା ଜଣେ ହାଇୱା ମ୍ୟାନେଜର ଭାବରେ କାର୍ଯ୍ୟ କରୁଥିଲେ। ପରିବାର ଲୋକଙ୍କ ଅଭିଯୋଗ ଆଧାରରେ ପୁଲିସ ହାଇୱା ମାଲିକ ଏବଂ ତାଙ୍କର ଭାଇଙ୍କୁ ଗିରଫ କରିଛି। ତେବେ ପୁଲିସର ବୁଝାସୁଝା ପରେ ନିଆଳି ଫୁଲନଖରା ରାସ୍ତା ଅବରୋଧ ହଟିଛି। ଘଟଣାରେ ଅଧିକ ତଦନ୍ତ ଜାରି ରହିଛି। ସୂଚନା ମୁତାବକ, ଆଜି ସକାଳେ ପାହାଳ ଥାନା ଅନନ୍ତପୁର ପେଟ୍ରୋଲ ଟାଙ୍କି ସମ୍ମୁଖ କେନାଲ ବନ୍ଧରେ ଠାବ ହୋଇଥିଲା ପ୍ରଭାତ ବେହେରାଙ୍କର ରକ୍ତାକ୍ତ ମୃତଦେହ। ତାଙ୍କର ମୁଣ୍ଡ ଓ ମୁହଁରେ ଏକାଧିକ ଜାଗାରେ ଗଭୀର କ୍ଷତ ଚିହ୍ନ ଥିଲା। ପରିବାର ଲୋକେ ହତ୍ୟା ଅଭିଯୋଗ ଆଣିଥିଲେ। ବ୍ରିଜ୍ ତଳକୁ ଓଲଟି ପଡ଼ିଲା ଧାନ ବୋଝେଇ ଟ୍ରକ୍, ଆଉ ଅଳ୍ପକେ ବର୍ତ୍ତିଗଲେ ଡ୍ରାଇଭର। ମାଲକାନଗିରି ଜିଲ୍ଲା ମାଥିଲି ବ୍ଲକ ପାଙ୍ଗାମ ବ୍ରିଜରେ ଦୁର୍ଘଟଣା ଘଟିଛି। ଭାରସାମ୍ୟ ହରାଇ ବ୍ରିଜ ଡ୍ରାଇଭରକୁ ବାଡ଼େଇ ଟ୍ରକଟି ତଳକୁ ଖସି ପଡ଼ିଥିବା ସୂଚନା ମିଳିଛି। ମାଲକାନଗିରିରୁ ଜୟପୁର ଅଭିମୁଖେ ଆସୁଥିଲା ଗାଡ଼ିଟି। ଖବର ପାଇ ଘଟଣାସ୍ଥଳରେ ମାଥିଲି ପୁଲିସ ପହଞ୍ଚିଛି। କଳାହାଣ୍ଡି ଜିଲ୍ଲାରେ ଧାନ ଉଠାଣରେ ବିଳମ୍ବ ଘଟଣାରେ ବଢୁଛି ଚାଷୀଙ୍କ ଅସନ୍ତୋଷ। ମଣ୍ଡିରେ ନିୟୋଜିତ ଧାନ କ୍ରୟ ଅଧିକାରୀ ଏବଂ ମିଲର୍ସ ଏଜେଣ୍ଟମାନେ ଖୋଲାଖୋଲି ଭାବରେ କଟନୀ ଛଟନୀ କରିବା ପାଇଁ ଚାଷୀଙ୍କଠାରୁ ଅର୍ଥ କାରବାର ହେଉଥିବା ଗୁରୁତର ଅଭିଯୋଗ ମଧ୍ୟ ସାମ୍ନାକୁ ଆସିଛି। ଫଳରେ ସରକାରଙ୍କ ଚାଷୀ ସୁରକ୍ଷା ବ୍ୟବସ୍ଥା ଉପରେ ପ୍ରଶ୍ନ ଉଠିଛି। ଜୁନାଗଡ଼ ବ୍ଲକର ତଲମଲା ମଣ୍ଡିର ଶତାଧିକ ଚାଷୀ ଆଜି ଧର୍ମଗଡ଼ ଉପଜିଲ୍ଲାପାଳଙ୍କୁ ଭେଟି ଲିଖିତ ଅଭିଯୋଗ କରିଛନ୍ତି। ଦୋଷୀଙ୍କ ବିରୋଧରେ ତୁରନ୍ତ କାର୍ଯ୍ୟାନୁଷ୍ଠାନ ଏବଂ ବିନା କଟନୀ ଛଟନୀରେ ଧାନ ଉଠାଣ କରିବାକୁ ଦାବି କରିଛନ୍ତି ଚାଷୀ। ଗତ ଖରିଫ ଚାଷ ମଧ୍ୟରେ ମଧ୍ୟ ଏଭଳି ବାହାନା କରି ବହୁ ଚାଷୀଙ୍କ ଧାନ କିଣା ଯାଇ ନଥିଲା। ଫଳରେ ଚାଷୀ ଶାଗ ମାଛ ଦରରେ ଦଲାଲଙ୍କ ଠାରୁ ବିକ୍ରି କରିଥିଲେ। ଫଳରେ ଚାଷୀ ଶାଗ ମାଛ ଦରରେ ଦଲାଲଙ୍କ ଠାରେ ବିକ୍ରି କରିଥିଲେ। ସମୟ ଶେଷ ହୋଇଛି, ଚୁଟକିରେ ବଡ଼ ଖବରକୁ ଏଇଠି ରଖୁଛୁ। ନମସ୍କାର।